ບໍ່ວ່າມື້ນີ້ເຈົ້າຊິເຮັດກັບເຂົ້າອັນໃດ ມັນກໍຍັງບໍ່ແລ້ວເມນູຕຳຢູ່ສູ່ເຈົ້າ. ໂອ້ຍ ແມ່ນຫຍັງດອກເນາະຈ້າ ຍ້ອນວ່າຢ້ານຂອງມັນເສຍ ຊື້ເຄື່ອງມາເຮັດລາດໜ້າຕັ້ງແຕ່ມື້ກ່ອນ ແຕ່ວ່າມັນໃຊ້ບໍ່ເບິດ ຢູ່ໃນຕູ້ເຢັນນະຫຼາຍມື້ແລ້ວທຸກຄົນ. ມື້ນັ້ນມື້ນີ້ຊິເຮັດກິນເນາະຈ້າ ຈົນເລີຍມາຮອດມື້ນີ້ ບໍ່ເອົາອອກມາເຮັດຈັກເທື່ອ ລິງລະຢ້ານມັນເນົ່າ. ນີ້ກໍເລີຍວ່າຊິເອົາອອກມາຕຳລອງເບິ່ງ ກໍມີຜັກຄະນ້າຫັ້ນແຫຼະທຸກຄົນ ທີ່ລິງຊື້ມາເຮັດລາດໜ້າ ເອົາອອກມາສ້ອມນະ ຫ່ຽວໆ ແລ້ວກໍເຫຼືອເສັ້ນໃຫຍ່ຢູ່ກ້ອນໜຶ່ງ. ດຽວມື້ນີ້ນະຊິຕຳເສັ້ນໃຫຍ່ ກັບເຂົ້າກໍມີແລ້ວເດ້ທຸກຄົນເອີຍ ແຕ່ວ່າຢາກຕຳ ຕອນແລກກໍວ່າຊິເກັບໄວ້ເຮັດລາດໜ້າອີກລອບໜຶ່ງ ໄປຄິດມາ ໂອ້ຍ ບໍ່ຊົງຊິດຸຊິໝັ່ນຫັ້ນນະທຸກຄົນ. ເພິ່ນເລື່ອນໄປເຫັນເຂົາເຈົ້າຕຳເສັ້ນໃຫຍ່ ຄິດໄດ້ແລ້ວທຸກຄົນເອີຍ ດຽວມື້ນີ້ນະຊິຕຳເສັ້ນໃຫຍ່ນີ້ແຫຼະ. ແຕ່ວ່າຜູ້ຊາຍດອກເປັນຄົນຕຳຫັ້ນນະ ຕຳໆ ກໍຄືຕ້ອງຍົກໃຫ້ເຂົາ ນັ້ນກໍມີໜ້າທີ່ແຄ່ຕຽມເຄື່ອງ. ແບບນີ້ມັນກໍດີເດ້ທຸກຄົນວ່າບໍ່ ຂໍ້ເສຍກໍຄືເຂົາຊິບໍ່ຖ້າ ເພາະວ່າເຂົາຊິຕຳພ້ອມກັນກັບເວລາທີ່ເຮົາຕຽມເຄື່ອງ ເພາະສະນັ້ນເຮົາກໍຕ້ອງແລ່ນໄປແລ່ນມາແດ່ໜ້ອຍລະທຸກຄົນເອີຍ. ມີຂໍ້ດີຢ່າງ ຂໍ້ເສຍຢ່າງ ເວລາທີ່ເຮັດກັບເຂົ້າຈັ່ງຊີ້ເນາະ ຈະເຮັດພ້ອມກັນໃນເວລາອັນດຽວກັນເນາະທຸກຄົນ ເຮົາກໍເມື່ອຍແດ່ໜ້ອຍໜຶ່ງ ເມື່ອຍຕ້ອງໄປຖ່າຍຊັອດນັ້ນໄປຖ່າຍຊັອດ ເອົາ ຕອນລວກກໍຢາກຖ່າຍຫັ້ນນະທຸກຄົນ ຕອນເຂົາຕຳກໍຢາກຖ່າຍຄືກັນ ກໍເລີຍຕ້ອງໄປຖ່າຍໂຕນັ້ນແດ່ໂຕນີ້ແດ່ ຊັ້ນມັນກໍຊິບໍ່ໄດ້ຄລິບອອກມາຫັ້ນນະທຸກຄົນ. ແມ່ນໃຫ້ແຕ່ເຂົາຕຳຢ່າງດຽວນີ້ກໍຄືຖ້າໄດ້ແຕ່ຊັອດທີ່ເທຫັ້ນລະທຸກຄົນ ຄືຈັ່ງຫຼາຍໆຄລິບເນາະ ຈະໄດ້ແຕ່ຊັອດທີ່ເຂົາເຈົ້າເທ ຈັກເຂົາປຸງຫຍັງໃສ່ຫຍັງແດ່ ຈັກແມ່ນລັກໃສ່ແປ້ງນົວບັກຫຼາຍກໍບໍ່ຈັກ. ຫຼັງຈາກທີ່ລິງລວກຜັກລວກເສັ້ນ ມານັ່ງເບິ່ງເພິ່ນຕຳເດ້ ກໍຖາມວ່າຊິເຮັດຈັ່ງໃດ ກໍວ່າເຈົ້າກໍຕຳໄປໂລດແຫຼະ ກໍຕຳແບບທີ່ເຈົ້າຕຳຫັ້ນ ເວລາໃສ່ຫັ້ນໃສ່ນີ້ເຈົ້າກໍຢ່າໄວຫຼາຍ ເພາະວ່າມັນຈັບບໍ່ທັນ ລິງວ່າ ເທື່ອມັນໄວຫຼາຍກໍຈົນບໍ່ເຫັນວ່າໃສ່ອີ່ຫຍັງ. ຈາກທີ່ໃສ່ທຸກຢ່າງແລ້ວ ເພິ່ນກໍໃສ່ເສັ້ນລົງໄປ ບ້ານນີ້ຕຳເຂົາບໍ່ຊີມເດ້ທຸກຄົນ ປົກກະຕິຄົນອື່ນເຂົາເຈົ້າຕຳນ້ຳມັນແລ້ວ ເຂົາເຈົ້າກໍຊິຊີມເນາະຈ້າທຸກຄົນ. ຜູ້ຊາຍບ້ານນີ້ປຸງໆ ແລ້ວກໍຈັ່ງຊີມທີຫຼັງ ເປັນຈັ່ງໃດ ເປັນຈັ່ງໃດ ແຊບຢູ່ບໍ່? ວ້າວ ທຸກຄົນເອີຍ ຍົກໂປ້ພຸ້ນລະ ສະແດງວ່າຊິແຊບຄັກແຊບແນ່ເນາະ ຂັ້ນເທບແທ້ ປຸງເທື່ອດຽວກໍໄດ້ທີ່ໂລດ ວ່າບໍ່ໄດ້ເດ້ທຸກຄົນເອີຍ ເປັນຕາແຊບຄັກຢູ່ດາ ສີຂຽວໆຂາວໆເນາະ ຈະມີທັງເຫຼືອງທັງສົ້ມ ມັນປົນກັນຕັດກັນຫັ້ນນະທຸກຄົນເອີຍ ເປັນຕາແຊບຄັກຢູ່ ແລ້ວກໍບໍ່ໄດ້ເປັນຕາແຊບແຕ່ສີພ້ອມ ລົດຊາດກໍແຊບນຳ ຄັກໆ ທຸກຄົນເອີຍ ມື້ນີ້.